དེའི་ཐོག་ལ་འགྲོ་ཡག་གི་ཉེན་ཁ་ཡོད་རེད། དེ་ནས་སི་བུ་སི་བའི་སྐབས་ལ་སྐད་རྩ་བ་ཉིད་ནས་མ་རྒྱག་རོགས་གནང་ཟེར་ནས་ཀི་ད་སྐད་དེ་འདྲའི་རྩ་བ་ཉིད་ནས་མ་རྒྱག་རོགས་གནང་ཟེར་ནས་འབོད་སྐུལ་ཞུ་གི་ཡོད། དེ་ནས་ད་ལྟ་པར་རྒྱག་མཁན་དེ་འདྲའི་ང་ཚོ་མང་པོ་ཞིག་འདུག་དེ་ཚང་མ་ལ་ཅིག་སོ་སོའི་བཞུགས་ས་ལ་ཕར་ཕེབས་རོགས་གནང་ཞུ་གི་ཡིན། ལྟག་གི་འགྲམ་ལ་མི་མང་མང་པོ་ཅིག་བཞུགས་འདུག་ཕྲུ་གུ་ཆུང་ཆུང་འདུག་མི་རྒན་པ་འདུག་འདི་ནི་ལ་དྭགས་ཡིན་པ་དེ་འདས་པའི་ལོ་50འི་རིང་བོད་རིགས་འབྲོག་པའི་སྤྱི་ཚོགས་ཀྱི་བུ་ཕྲུག་མང་པོར་ཤེས་ཡོན་གྱི་མདུན་ལམ་བསྐྲུན་ཡོད་པའི་བཀའ་དྲིན་རྗེས་དྲན་མཚོན་ཆེད་ཡིན། དང་ཐོག་འཆར་གཞི་བྱས་པ་ལྟར་ན་ང་ཚོས་རྟ་གྲངས་50རེ་རེས་བོད་ཀྱི་རྒྱལ་དར་རེ་དང་ལ་དྭགས་བོད་ཁྱིམ་སློབ་གྲྭའི་དར་ཆ་རེ་རེ་འཁྱེར་རྒྱུའི་གྲ་སྒྲིག་ཡོད་ཀྱང་དངོས་སུ་ལས་རིམ་སྐབས་རྟ་འགྲོ་ཉེན་ལ་ཐོགས་ནས་དེ་ལྟར་བྱ་ཐབས་མི་འདུག་ཡིན་ནའང་ང་ཚོས་བོད་རྒྱལ་ཁབ་དང་ལ་དྭགས་བོད་ཁྱིམ་གྱི་བཀའ་དྲིན་ནམ་ཡང་སེམས་ཀྱི་དབུས་སུ་བརྗེད་མེད་དུ་གནས་ཡོད། དེ་ནས་གཤམ་ལ་རྟ་ཡི་རྩེད་ཐང་དུ་ཕྱག་སྐོར་དང་གཡང་སྐོར་བྱ་རྒྱུའི་ལས་རིམ་འདི། 50 magnificent horses bearing the emblem of 50 years will take a ceremonial victory lap around the ground, saluting 50 years of glorious success and tradition. Today, the people of Sonamling settlement has joined hand in hand in celebration of Golden Jubilee of Sisili School Ladakh. Here we welcome the presentation of our age-old tradition, victory lap of 50 horses. ཡིན་ད། གངས་ཀྱི་ཡུལ་ལ་ཡི་བོ།